ເມືອງສະກົນນະຄອນ ເມືອງທີ່ຜູ້ຄົນຍັງມີວັດທະນະທຳແບບຊາວພຸດ ຍຶດຖືປະຕິບັດຕາມຮີດ 12 ຄືເຮັດບຸນປະເພນີ 12 ເດືອນຫັ້ນລະເບີ. ໃນ 12 ເດືອນກໍເດືອນອ້າຍຄັບ ເດືອນໜຶ່ງນີ້ລະ ກໍເຮັດບຸນເຂົ້າກຳ ພິທີການທາງສົງ. ເດືອນສອງ ປະເພນີເດືອນຢີ້ ເຮັດບຸນຄູນລານ ບຸນກອງເຂົ້າ ບຸນກວາດລານຫັ້ນນາ ລານເຂົ້າ ເອົາຂີ້ງົວຂີ້ຄວາຍມາທາລານ ເຮັດລານຟາດເຂົ້າ. ດຽວນີ້ໝົດ ບໍ່ມີແລ້ວ ເຫ້ຍໄປແລ້ວ. ເດືອນສາມ ບຸນເຂົ້າຈີ່ ວັນມາຄະບູຊາ ງານທາດພະນົມ ເຮັດບຸນເຂົ້າຈີ່ນີ້ກໍເພເລິກ ຊຸມື້ນີ້ກໍໄດ້ເອົາດີມາກແທ້ໆ. ເດືອນສາມອອກໃໝ່ສາມຄ່ຳ ເປັນປະເພນີຮີດຄອງເຮົາ. ທາງກຸດສຸມານກໍເຮັດບຸນເດືອນສາມ ທາງສະຫວ່າງແດນດິນ ບ້ານພັນນາກໍເຮັດບຸນເດືອນສາມ. ເດືອນສີ່ ບຸນພະເວດ ໄປກິນເຂົ້າປຸ້ນ ໄປເອົາບຸນພະເວດ ເຊີນພະເວດເຂົ້າເມືອງ ມ່ວນກຸບ ຟັງເທດພະເວດ. ອ້າວ ກັນຫຼອນຕຽມຫັ້ນນະ ເດືອນສີ່ຫັ້ນນະ. ເດືອນຫ້າ ບຸນສົງການ ປີໃໝ່ໄທເຮົາລະເບີ ປີໃໝ່ໄທລາວພ້ອມ. ເອົາ ດີມາກຄັບ. ເດືອນຫົກ ບຸນບັ້ງໄຟ ຈູດບັ້ງໄຟຕຳກົ້ນພະຍາແຖນ ປ່ອຍຝົນລົງມາ. ແຕ່ຕອນນີ້ຝົນກໍກະແດ້ງແລ້ວ ໂອ້ຍ ຕົກລົງມາດີກວ່າພະຍາແຖນເອີຍ. ບຸນບັ້ງໄຟ ບັ້ງໄຟຈູດຕຳກົ້ນ ແລ້ວກໍຍັງບໍ່ປ່ອຍຝົນລົງມາ ກໍຄາໄດ້ນີ້ກໍໄດ້. ເດືອນເຈັດ ເຮັດບຸນຊຳຮະ ຊຳລະຄັບ ບ້ານເຮືອນຊານເຮົາ ກໍເຮັດບຸນຊຳລະໃຫ້ມັນສະອາດສະອ້ານ ນັ້ນ ເອົາດີໄດ້ ລ້ຽງຜີບ້ານຜີເມືອງ. ບຸນເດືອນແປດ ເຂົ້າພັນສາ ນີ້ເດືອນນີ້ລະ ເຂົ້າພັນສາແລ້ວຄັບ. ເດືອນເກົ້າ ບຸນເຂົ້າປະດັບດິນ. ເດືອນ 10 ບຸນເຂົ້າສາກ ເຮັດບຸນເຂົ້າສາກ. ເດືອນ 11 ບຸນອອກພັນສາ ແຫ່ປາສາດເຜິ້ງ ເມືອງສະກົນນະຄອນ ແຂ່ງຂັນເຮືອຍາວຊິງຖ້ວຍພະລາຊະທານ ທາງເມືອງສະກົນນະຄອນລະເບີ. ເຮືອຍາວນີ້ກະຊ່ວງ